ཡ་ཇུ་ལེ་ཚང་མ་ལ། ཏེ་ནེ་ང་དགེ་སློང་བློ་བཟང་བསྟན་འཛིན། ཏེ་ནེ་དེ་རིང་འདི་ཀ་ཉེ་ཞ་ཉམ་པོ་ཏེ་ནེ་ཡང་ཏེ་ནེ་དུས་མང་པོ་ཅིག་སྟིང་ནེ་མཇལ་བ་མ་དགའ་བསུ་དང་སྐྱིད་པོ་སོང་། ཏེ་ནེ་སྤྱི་བཏང་གི་ཏེ་ནེ་ད་དགོན་པ་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་སྐྱོད་དེ་ཡོད་པ་སང་ཏེ་ནེ་རྩེ་གཅིག་ད་ཅིག་ལས་དང་ཏེ་རྐྱེན་ནི་ཏེ་ནེ་ཡང་བརྙན་ཐུང་པོ་རྒྱུན་རིང་མོ་ཅིག་ཏེ་ནེ་འདུག་ཅོ་ཅ་མ་སོང་། ཏེ་ལ་དགོངས་པ་ཞུ་ཡིན། ཏེ་ནེ་སྤྱི་བཏང་གི་ཏེ་ནེ་དེ་རིང་ཏེ་ནེ་ང་ཉེ་ཞ་ཀུན་ལ་ཅི་ཞུ་ཡིན་ཟེར་ན། ཏེ་ནེ་གཙོ་བོ་ཏེ་ནེ་དེ་རིང་ཐོ་རེ་ཏེ་ནེ་ད་བོད་ཟླ་12པའི་ཏེ་ནེ་ཚེས་པ་8ལ་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་ཏེ་ནེ་རྒྱལ་བ་སྐུ་ཕྲེང་དང་པོ་ཕརསྚ་ཏཱ་ལའི་བླ་མ་ཏེ་ནེ་རྒྱལ་བ་དགེ་འདུན་གྲུབ་པ་དཔལ་བཟང་པོ་གི་ཏེ་ནེ་དགོངས་རྫོགས་དུས་ཆེན་ཡིན་ནོག། ཏེ་ནེ་ང་ཏང་ད་ཉེ་མང་པོ་ཞིག་ཡ་ཏེ་ནེ་ད་རྒྱལ་བ་སྐུ་ཕྲེང་དང་པོ་གི་ཏེ་ནེ་ད་རྒྱལ་བ་སྐུ་ཕྲེང་དང་པོ་གི་ལོ་རྒྱུས་ཏེ་ནེ་ཆ་ང་ཆུང་ད་མང་པོ་ཚོར་ཏེ་ཡོད་འགྲོ། ཏེ་ནེ་ཏེའི་ནང་ཏེ་ནེ་དེ་རིང་ངས་ཏེ་ནེ་མགོ་ནེ་མཇུག་ཚུགས་པ་ཏེ་ནེ་མཐུད་དེ་ཏེ་ནེ་བདེ་མོ་ཅོས་སེ་ཐུང་ཐུང་ཅིག་གི་ནང་ཁུལ་ལ་ཏེ་ནེ་ཞུ་ཡིན། ཏེ་ནེ་ཚང་མས་ཏེ་ནེ་མཇུག་ཚུགས་པ་ལྟ་མཛད། ཡ་ཇུ་ལེ། ཡ་ཏེ་ནེ་ད་དུས་ཚོད་པོ་ཏེ་ནེ་མང་པོ་ཞིག་མ་བཀག་པ་ཏེ་ནེ་ཙམ་ཞིག་ཏེ་ནེ་མགྱོགས་པ་ཏེ་ནེ་ངས་ཞུ་ཅེས་སི་བརྩོན་འགྲུས་ཅོ་ཡིན། ཏེ་ནེ་ད་ལོ་རྒྱུས་དེ་ད་རྗེ་ཐམས་ཅད་མཁྱེན་པའི་དགེ་འདུན་གྲུབ་ཀྱི་ཏེ་ནེ་རྣམ་ཐར་པོ་མ་ཞུས་སང་སྔ་ལ་ཏེ་ནེ་ང་དང་ཏེ་ནེ་ཅིག་གི་ཏེ་ནེ་ང་ལ་ཏེ་ནེ་དྲི་བ་བཏང་སྟེ་ཁ་ལ་ལེ། ཏེ་ནེ་ཉེ་རང་གི་ཏེ་ནེ་ད་འདུག་སངས་རྒྱས་དང་ཏེ་ཙོགས་ཀྱི་ཏེ་ནེ་ལོ་རྒྱུས་རྣམ་ཐར་མང་པོ་ཞིག་བཤད་འདུག། ཏེ་ནེ་ཏེ་ཡོད་ཚང་མ་དཔེ་ཆ་ཏེ་ཙོགས་ཀ་ན་འདུག་ཟེར་རེ་དྲི་བ་བཏང་སྟེ་ཁ་ལ་ལེ། ཏེ་ནེ་སྤྱི་བཏང་གི་ཏེ་ནེ་ང་ལོ་རྒྱུས་རྣམ་ཐར་པོ་ཏེ་ནེ་ཞུ་ཅེས་པོ་མང་ཁྱ་ང་ག་ཚོད་ག་ཞུ་བ་ཟེར་ན་ཏེ་ནེ་མང་ཁྱ་ཏེ་ནེ་ང་ཏང་ལ་དྭགས་ནང་ཁུལ་ལ་སྤྱི་བཏང་ལོ་རྒྱུས་རྣམ་ཐར་རི་ཏེ་ཙོགས་ལ་ཏེ་ནེ་བརྙན་ཐུང་ཅོ་མཁན་ཕལ་ཆེར་དཀོན་པོ་རིག་ཡིན་མེན་ན་ཧི་བསམ་ར། ཏེ་ནེ་སྤྱི་བཏང་གི་ང་རང་ཡང་ན་ཡོད་སྲིད་པ་ནོག། ང་རང་ཨི་ཟུག་རྒྱ་ལ་མཇལ་མྱོང་མེད། སྤྱི་བཏང་ཆོས་བཤད་གནང་མཁན་ད་མང་པོ་འདུག་པའི་ནང་ལ་ལས་ཆུང་ཚོགས་པ། ཏེ་ནང་བོད་པའི་ནང་ཁུལ་ལ་ཏེ་ནེ་ལོ་རྒྱུས་རྣམ་ཐར་བཤད་མཁན་ཁོ་རང་པད་མང་པོ་ཡོད་དེ་ནོག། མཁས་པ་ཆེན་པོ་མང་པོ་ཡོད་དེ་ནོག། ཏེ་ནེ་ཁོང་རྣམ་པས་ཏེ་ནེ་ལོ་རྒྱུས་རྣམ་ཐར་མང་པོ་ཉན་ཏེ་ཏེ་ནེ་ང་འདུག་པ་ཏེ་ཅོ་ཧ་ལ་ལེ། ཏེ་ནེ་མང་ཁྱ་ཏེ་ནེ་ཡང་ཁ་ཅིག་ཏེ་ང་རང་ད་ཀི་ཏབ་དང་དེབ་དཔེ་ཆ་ཏེ་ཚོ་ཡོད་མཁན་ཏེ་ནེ་ང་རང་ལྟ་སེ་འདུག་ཡ། དག་ས་རྒྱལ་བ་ཐམས་ཅད་མཁྱེན་པའི་ལོ་རྒྱུས་རྣམ་ཐར་བྱས་ན་ཏེ་ནེ་ཨི་ཡིན་ནོག་ལེ། ད་ལྷུན་པོའི་འོད་སྣང་ཟེར་རེ་ད་དཔེ་ཆའི་བཀྲ་ཤིས་ལྷུན་པོ་གདན་ས་བཀྲ་ཤིས་ལྷུན་པོ་ཁོ་རང་ནེ་འདུག་པར་སྐྲུན་ཅོ་མཁན་ཅིག་ཡིན་ནོག་སོང་ལེ། འོ་ཏེ་ཙོགས་ཡིན་པ་སང་ཏེ་ཙོགས་ཤིག་ཡིན། ཏེ་ནེ་སྤྱི་བཏང་ཡང་ཉེ་རང་ང་ཏེ་ནེ་ཀི་ཏབ་ད་དཔེ་ཆ་ཅི་ལོ་ད་དཔེ་ཆ་འོ་ཏེ་ནེ་དེའོ་དགོས་ཤ་རག་ཟེར་ན་ཏན་ཏན་ང་ཏེ་ནེ་ཌིས་ཀྲིབ་ཤན་ནང་ཁུལ་ལ་ཏེ་ནེ་ང་ཉེ་ཆ་ཅི་ཟེར་ནོག་ད། དཔེ་ཆའི་མིང་པོ་ཏེ་ནེ་ང་སལ་ཡིན་ཧ་ལ་ལེ། ཏེ་ན་ཡིན། ད་མང་པོ་ཞིག་མ་ཞུས་པ་ཏེ་ནེ་ད་རྗེ་ཐམས་ཅད་མཁྱེན་པའི་ཏེ་ནེ་ལོ་རྒྱུས་རྣམ་ཐར་པོ་ཁ་ཐུག་ཞུ་ན། ཏེ་ནེ་སྤྱི་བཏང་གི་ང་ཏང་རྗེ་ཐམས་ཅད་མཁྱེན་པའི་ལོ་རྒྱུས་རྣམ་ཐར་ཤེས་དགོས་ཤེས་པོ་མ་ཁག་ཅན་ཅིག་ཚོར་རེ་ན་ཧ་ལ་ལེ། ཅི་ན་བདེན་པ་མ་ཁག་ཅན་ཅིག་ཡིན་ནོག་བསམ་ན། དག་ས་ང་ཏང་མཇལ་རྒྱུ་ཡོད་པའི་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་ཏེ་ནེ་ང་ཏང་ཅིག་བཀའ་དྲིན་ཆེན་པོ་དང་ཏེ་ནེ་དང་དེ་རིང་ད་ཅིག་མེན་ནོག། ཏེ་ནེ་ང་ཏང་ནང་པ་སངས་རྒྱས་པའི་ཁོ་རང་ལུགས་ལ་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་མ་ཏེ་ནེ་བཀའ་དྲིན་ཆེན་པོ་ཅིག་ཡིན་ནོག་ཧ་ལ་ལེ། ཏེ་ནེ་དང་དེ་རིང་ད་ཕྱི་རྒྱལ་གར་ཡོང་ས་ལ་ཏེ་ནེ་ད་ནང་པའི་གི་ད་རིག་གཞུང་ཟེར་མཁན་པོ་ད་མཁྱེན་ནེ་ཡོད་འགྲོ་ཚང་མས་གི་སོང་ནེ་དེའོ་གཙོ་བོ་སུའི་བཀའ་དྲིན་ཡིན་ནོག། རྗེ་ཐམས་ཅད་མཁྱེན་པའི་བཀའ་དྲིན་ཡིན་ནོག་པ་ཧ་ལ་ལེ། དང་དེ་རིང་དམིགས་བསལ་གྱི་ཏེ་ནེ་དང་དེ་རིང་ཚན་རིག་པ་དམིགས་བསལ་གྱི་ཏེ་ནེ་ང་ཏང་ནང་པ་སངས་རྒྱས་པའི་ཆོས་ལ་དམིགས་བསལ་གྱི་བརྟག་དཔྱད་མཛད་ད་ནོག་སོང་ནེ་ང་ཏང་ད་ཅིག་དང་ཏེ་ནེ་ང་ཉེ་ཞ་ཏེ་ནེ་ཞུ་བ་ཙོགས་ལ་རྒྱལ་བ་ཐམས་ཅད་མཁྱེན་པའི་བཀའ་སློབ་ནང་ཁུལ་ལ་ཏེ་ནེ་ང་ཏང་ནང་པ་སངས་རྒྱས་པའི་ཆོས་ཏེ་ནེ་སེམས་ཁམས་རིག་པ་དང་མ་འབྲེལ་བ་སེམས་ཁམས་རིག་པ་དང་འབྲེལ་བ་ཆེན་མོ་ཡོད་གསུངས་སེ་བཀའ་སློབ་ཅིག་མ་སལ་ས་ནེ་དང་ཅིག་དགོན་པ་ལ་སྐྱབས་མགོ་མ་སྐྱོད་ཙ་ན་ཏེ་ནེ་ཏེ་ཙ་ན་ཞུས་སེ། འོ་ཏེ་ཙོགས་ལ་ད་གཙོ་བོ་ཏེ་ནེ་རྒྱལ་བ་ཐམས་ཅད་མཁྱེན་པའི་བཀའ་དྲིན་ཡིན་པ་སང་ཏེ་ནེ་ཁོང་གི་ཏེ་ནེ་གཙོ་བོ་འབྱུང་ས་སྒོ་དེ་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་དགེ་འདུན་གྲུབ་པ་དཔལ་བཟང་པོ་ཡིན་པ་སང་ཁོང་གི་ཏེ་ནེ་ལོ་རྒྱུས་རྣམ་ཐར་མདོར་བསྡུས་ཅིག་བཤད་ན་ང་ཏང་ཙེ་ཅིག་ད་རང་རང་ད་བླ་མ་ཅིག་གི་ད་ཅིག་བླ་མ་ང་ཏི་བླ་མའོ་ཏེ་ནེ་ག་ཟུག་ཞིག་ག་བྱུང་ཟིན་ཚུགས། ཁོང་ག་ཟུག་ཞིག་ཡིན་ནོག་ཟེར་ན་ང་ཏང་ཙེ་ཅིག་མཁྱེན་ན་ བདེ་མོ་ནོག་པ་ལ་ལེ། ང་ཏང་གསོལ་བ་བཏབ་ཅ་ནང་ཅི་ཡིན་ན། ད་དེ་ནས་མང་པོ་ཞིག་དེ་ནས་མ་ཞུ་བ་དེ་ནས་ཁབ་ཏུ་ཞུ་ན། དེ་ནས་ད་གོ་མ་དེ་ནས་རྒྱལ་བ་ཐམས་ཅད་མཁྱེན་པ་དགེ་འདུན་གྲུབ་པ་དེ་ནས་ཕྱི་ལོ་1391ལོ་ལ་དེ་ནས་གོར་མོ་ཞེས་པའི་དེ་ནས་ཡུལ་གྱི་ནང་དུ་དེ་ནས་ཡབ་དེ་ནས་མགོན་པོ་རྡོ་རྗེ་དང་ཡུམ་ཇོ་མོ་ནམ་མཁའ་སྐྱིད་ཟེར་རེ་དེ་ནས་ཁོང་གཉིས་ཀྱི་སྲས་སུ་སྐུ་འཁྲུངས་ཡང་སོང་ང་ལེ། དེ་ནས་ད་བླ་མ་ཆེན་པོ་འཁྲུངས་པའི་དེ་ནས་ད་བླ་མ་ཆེན་པོ་ཞིག་ད་འཁྲུངས་པ་སང་དེ་ད་ཅིག་ཡོང་ཆ་མེད་ན་ཡང་ཁོ་རང་ཆོས་ཟབ་ས་ལ་བདུད་ཟབ་ཟེར་ར་ཙོགས་ལ་འོ་དེ་ཙོགས་ཤིག་ལ་བླ་མ་ཆེན་པོ་ཞིག་འཁྲུངས་པ་སང་དེ་ནུ་མའི་དེ་ན་ཕི་ཏོག་ལ་དེ་ནས་རྐུན་མ་མང་པོ་ཞིག་ཡོང་ཀྱང་སོང་ལེ། ཇག་པ་རྐུན་མ་བཅོམ་མཁན་དེ་ཚོ་མང་པོ་ཞིག་ཡོང་བ་སང་དེ་ནས་ཁོང་ཚང་མས་དེ་ནས་རིན་པོ་ད་རྗེ་ཐམས་ཅད་མཁྱེན་པ་ལ་སྡུག་པ་ར་ཞིག་ཡོངས་ཏེ་རྡོ་གཅིག་གི་དུས་ཚོད་ཡོག་ཅིག་ལ་སྐབས་ཟེར་ན་ཤོར་ཏེ་སོང་ཀྱང་སོང་ལེ། ནང་མི་ད་ཡུལ་ལི་མི་ཚང་མ་སྡུག་པ་ཤོར་ཟེར་ན་ཐོ་རེ་ཞག་པོ་ལ་ཡོང་བ་ན་མདུན་ལ་སེམས་ཅན་ད་ཟ་མཁན་དེ་ཚོ་ཡོང་ཆ་མེད་ན་ཨི་ཙོགས་མང་པོ་ཞིག་ཡོད་ཀྱང་སོང་ལེ། ཡོད་པ་ཙོགས་ལ་དེ་ན་ཁོང་ད་རྒྱལ་བ་ཐམས་ཅད་མཁྱེན་པ་ད་འདུག་བཞུགས་སའི་ད་ཡོག་པོ་ལ་དེ་ནས་ལྟག་པོ་ལ་དེ་ནས་བྱ་རོག་ཆེན་པོ་ཅིག་ཡོད་ཀྱང་མ་ནི་བྱ་རོག་ཆེན་པོ་ཅིག་ཡོད་པ་སང་དེ་ནས་ད་རང་ད་ཨ་མ་དང་ཁོང་ད་འཚབ་ཆ་མེད་ན་ད་ཕྲུ་གུ་ཀུན་ཅིག་སོང་ཟེར་མེད་ད་ཡིན་བསམ་ནང་ཀོ་ཨ་ཅིག་ད་ཡོང་སེ་ད་ཁོང་ཡོང་སེ་འདུག་པ་ལྟ་ན་མ་བདེ་མོ་བཅོས་སེ་དེ་ན་ཁོ་རང་ལ་བདེ་མོ་བཅོས་སེ་ཡོད་ཀ་འདུག། དེ་ནས་ཁོང་གིས་ད་བྱ་རོག་ཆེན་མོ་དེ་ནས་ད་ཏན་ཏན་ད་སྲུང་མ་ཅིག་མེད་ན་ཧི་ཟེར་ཆ་མེད་ན། ད་སྲུང་མ་ཅིག་སྤྱི་བཏང་གི་དེ་ནས་མགོན་པོ་ཕྱག་དྲུག་གི་རྣམ་སྤྲུལ་ཡིན་ནོག་ཟེར་མཁན་ཙོགས་ལ་དེ་ནས་སྤྱི་བཏང་ཞིག་གསུངས་འདུག་ཧ་ལ་ལེ། ད་ཙམ་དེ་གསལ་པོ་མེད་དེ་ཡང་དེ་སྤེ་ར་ཡིན་ནའང་སྤྱི་བཏང་ད་ཨི་ཙམ་བྱ་རོག་ཆེན་མོ་ཅིག་ཡོང་ཆ་པོ་ད་ཅིག་ཏན་ཏན་ད་སྲུང་སྐྱོབ་མཛད་མཁན་ཅིག་ཡིན་པ་ཐག་ཆོད་དེ་ནོག་པ། དེ་ནས་དེ་སྲང་ཡང་སྲུང་སྐྱོབ་ཆེན་མོ་ཡོད་པ་སང་དེ་མདུན་ལ་དེ་ནས་རྐུན་མ་དང་ཇག་པ་ཡོང་མ་ཉན། དུད་འགྲོ་དེ་ནས་གཅན་གཟན་དང་དེ་ཙོགས་སོང་གནོད་མ་སྐྱལ་ལ་མ་བདེ་མོ་ཡོད་བཞུགས་སོད་པ་སང་དེ་ནས་ཁོང་པ་དགའ་ཚོར་ཆེན་མོ་སྐྱེ་ཆ་མེད་ན་ད་ཅིག་ཏན་ཏན་ད་ང་ཞིག་ཕྲུ་གུ་དྲག་པོ་ཡིན་ཆ་འདུག་བསམ་ཅེས་དེ་ཙོགས་ཤིག་ཡོང་སྐྱ་སོང་འདུག། དེ་ནས་དགུང་ལོ་5ཙམ་ལ་དེ་ནས་རྒྱལ་བ་ཐམས་ཅད་མཁྱེན་པ་དེ་ནས་ད་ཡུལ་ལ་དེ་ནས་ར་རྫི་ལ་སྐྱོད་ཀྱང་སོང་འདུག་ཧ་ལ་ལེ། ར་རྫི་ལ་སྐྱོད་ཙ་ན་དེ་ནས་རྡོ་སྤང་ལེབ་དེ་ཙོགས་ནང་མང་པོ་ཞིག་ལ་ཁོང་གིས་དེ་ནས་ཨོཾ་མ་ཎི་པདྨེ་ཧཱུྃ་གི་དེ་ནས་འདུག་ཅི་ལོང་སྐོ་མང་པོ་ཞིག་ཡོད་པ་དེ་དག་སང་དེ་ནས་མཇལ་རྒྱུ་ཡོད་ཀྱང་གསུངས་འདུག། ད་མདང་དེ་རིང་ད་ཅི་ཞིག་ད་ཡོད་མེད་ང་ང་རང་ལས་མི་ཤེས། ད་ཉེ་ཞ་ཡང་སླེབས་ཀ་ཉོ་ན་ཉེ་ཞ་ལྟོས་སང་ཧ་ལ་ལེ་ཅིག་བྱས་ན་ཡོད་སྲིད་པ་ནོ། དེ་ནས་དགུང་ལོ་7ལ་དེ་ནས་ད་ཁོང་གི་ཡབ་གྲོངས་སེ་ད་སོང་བ་ལེ། དེ་ནས་ད་ཁོང་ཐུགས་སྐྱོ་མོའི་གནས་ཚུལ་ཅིག་བྱུང་སེ་ཡབ་དགོངས་པ་རྫོགས་སེ་དེ་ནས་ཨ་མ་ན་ཁོང་གཉིས་ཀ་དེ་ནས་སྣར་ཐང་ཟེར་ཡུལ་ཅིག་ལ་འདུག་པ་སྐྱོད་དེ་ནོ་སོང་བ་ལེ། ཨ་ཕ་གྲོངས་པ་ན་དེ་ནས་སྣར་ཐང་ཞིག་ལ་སྐྱོད་དེ་དེ་ལ་དེ་ནས་བླ་མ་དེ་ནས་སུ་བཞུགས་སེ་ཡོད་ཀྱག་ཟེར་ན། བླ་མ་དེ་ནས་མཁས་གྲུབ་དེ་ནས་ཤེས་རབ་མཁན་ཆེན་གྲུབ་པ་ཤེས་རབ་ཟེར་མཁན་ཅིག་ཡོད་དེ་ཁོང་གི་མདུན་ལ་ད་ཨ་མས་ད་ཁོང་འདུག་པར་བལྟས་ཏེ་དེ་ནས་ཁོང་ལ་ད་སློབ་སྦྱོང་དང་དེ་ཚོ་ཆོས་སོགས་སྦྱང་བྱ་བའི་ཁོང་མདུན་ལ་བལྟས་ཏེ་དེ་ནས་ཁོང་ལ་མཁས་གྲུབ་ཤེས་རབ་མཁས་གྲུབ་ཤེས་རབ་ཀྱིས་མཁན་ཆེན་གྲུབ་པ་ཤེས་རབ་ཀྱིས་དེ་ནས་ཁོང་ལ་དགེ་བསྙེན་གྱི་སྡོམ་པ་ཕུལ། དེ་ནས་ཁོང་ལ་དེ་ནས་ཡིག་ཀློག་དང་ཡི་གེ་ཀློག་བྱ་དང་དེ་ཚོ་མང་པོ་ཞིག་དེ་ནས་འདུག་པ་བསླབས་སེ་དེ་ནས་ཡིག་ཀློག་ལ་དེ་ནས་ཤིན་ཏུ་དེ་ནས་མཁས་པ་གྱུར་ཀྱག་གསུངས་འདུག། དེ་ནས་དགུང་ལོ་14ཙམ་ཞིག་ལ་དེ་ནས་ཁོང་གིས་དེ་ནས་དགེ་ཚུལ་གྱི་སྡོམ་པ་ཞུས་ཏེ་རབ་བྱུང་མཛད་དེ། ད་གྲྭ་པ་བཅོས་སེ་དེ་ནས་རབ་བྱུང་མཛད་དེ་དགེ་ཚུལ་གྱི་མཚན་ལ་དགེ་འདུན་གྲུབ་པ་དཔལ་ཟེར་རེ་འདུག། དེ་ནས་ད་མཚན་གསོལ་བར་མཛད་ཀྱག་མཁས་གྲུབ་ཤེས་རབ་སེང་མཁན་ཆེན་གྲུབ་པ་ཤེས་རབ་ཀྱིས་སོང་བ་ནས། མཁན་ཆེན་གྲུབ་པ་ཤེས་རབ་ཀྱིས་འདུག་མཚན་གསོལ་བ་བཞིན་དེ་ནས་མཁན་ཅི་ལོ་དགེ་འདུན་གྲུབ་པ་དཔལ་ཟེར་རེ་དེ་ནས་ཁོ་རང་གི་མཇུག་ལ་བཟང་པོ་ཟེར་རེ་སྦྱར་ཏེ་དེ་ནས་མཁན་ཆེན་ད་ཅི་ལོ་དགེ་འདུན་གྲུབ་པ་དཔལ་བཟང་པོ་ཟེར་རེ་འདུག། ཁོང་གི་མཚན་ལ་འདུག། དེ་ནས་འདུག་ད་དགེ་ཚུལ་སྒྲུབ་མཁན་ལ་འདུག་ཐོབ་པ་ཟེར་ཀྱག་སོང་། དེ་ནས་ཁོང་གིས་དེ་ནས་ད་མཁན་ཆེན་གྲུབ་པ་ཤེས་རབ་གཙོས་པའི་དེ་ནས་བླ་མ་མང་པོ་ཞིག་བསྟེན་ཏེ་དེ་ནས་ཁོང་གིས་བསླབ་པ་སློབ་གཉེར་མཛད་སོང་བ་ལས། དེ་ནས་རྣམ་འགྲེལ་དང་དེ་ནས་དེ་ཚོ་ཞིག་ཆོས་མང་པོ་གསན། དེ་ནས་ཉམས་ལེན་ད་ཅིག་སློབ་གཉེར་མཛད། དེ་ནས་དགུང་ལོ་20ཙམ་ལ་དེ་ནས་ཁོང་དགེ་སློང་གི་སྡོམ་པ་བཞེས་ནས་དེ་ནས་ཅིག་པ་དེ་ནས་ཁོང་ད་ ཆོས་དང་དེ་ཙོགས་ལ་མ་དྲག་པོ་ཅིག་གྱུར་ཀྱག། སྤྱིར་བཏང་གི་རྒྱལ་བ་དགེ་འདུན་གྲུབ་པ་དམིགས་བསལ་གྱི་དེ་ནི་མི་ཡང་རྫིག་པོ་ཅིག་དང་ཧེན་སམ་ཟེར་ཅེས་མ་ན་ང་ཏང་མི་རྫིག་པོ་ཅིག་དང་དེ་ནས་ཡང་སློབ་སྦྱོང་ཡིན་ནའང་མགྱོགས་པ་ཤེས་མཁན་ཅིག་ཡོད་དེ་ཡིན་ཀྱག་སོང་བ་ལེ། པ་རིག་པ་རྣོན་པོ་ཅིག་དང་ད་སྤྱིར་བཏང་ཡིན་དང་ཡིན་ནོག། ད་སྤྱིར་བཏང་གི་ཁོང་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཡིན་ནོག་ཟེར་ར་ནོག་པ། ང་ཏང་ཧ་ལ་ལེ་ཁོང་སྤྱན་རས་གཟིགས་ཀྱི་རྣམ་སྤྲུལ་ཅིག་ཡིན་པ་སང་ཁོང་གི་ད་ཅིག་ད་སྤྱིར་བཏང་གི་ད་ཁོང་གི་ད་མཛད་པའང་དེ་ནས་ཅིག་དབང་པོ་རྣོན་པོ་དང་དེ་ཙོགས་དྲག་པོ་ཅིག་སྟན་ནས་ཡིན་ཀྱག། དེ་ནས་ད་ཁོང་དེ་ནས་སྐྱོད་སྐབས་ན་ད་རྒྱལ་བ་ཐམས་ཅད་མཁྱེན་པ་དགེ་འདུན་གྲུབ་པ་དེ་ནས་རྗེ་བླ་མ་ཙོང་ཁ་པ་བཞུགས་པའི་སྐབས་ཤིག་ལ་དེ་ནས་ཁོང་གི་ལོ་རྒྱུས་རྣམ་ཐར་དང་ཁོང་འདུག་འཁྲུངས་པར་མཛད་དེ་ནོག་སོང་བ་ལེ། དེ་ནས་ཁོང་དེ་འཁྲུངས་པ་ད་ཁོང་དེ་སྐབས་ཤིག་ལ་དེ་ནས་ཁོང་འདུག་བྱུང་ཟེར། དེ་ནས་ཁོང་ད་རྗེ་བླ་མ་ཙོང་ཁ་པ་དང་ཐུག་འཕྲད་ནམ་བྱུང་ཀྱག་ཟེར་ན། ཨེ་ནས་སྒོ་མང་གྲགས་པ་རྒྱལ་མཚན་ཟེར་མཁན་ནི་ད་བླ་མ་ཅིག་ཡོད་དེ་ནོག། ཁོང་གིས་དེ་ནས་དབོན་བཀྲ་ཤིས་རྡོ་མཁར་ཟེར་རེ་ད་དགོན་པ་ཅིག་ཡིན་ན་ཡུལ་ལི་མིང་ཅིག་ཡིན་ད་དེ་བོ་ཁ་ཤིག་པ་ད་མི་འདུག་ཧ་ལ་ལེ། དབོན་བཀྲ་ཤིས་རྡོ་མཁར་ཟེར་མཁན་ཅིག་གིས་ད་ཕལ་ཆེར་དགོན་པ་ཞིག་མེད་ན་ཡིན་བསམ་ར་ཧ་ལ་ལེ། དེ་ཅིག་ན་དགོན་པ་ཞིག་ནང་ཁུལ་ལ་དེ་ནས་རྗེ་བླ་མ་ཙོང་ཁ་པ་དེ་ནས་འདུག་གདན་འདྲེན་ཞུས་ཏེ་ཆོས་གསུངས་པ་ལ་བཀའ་སློབ་སྩལ་བ་ལ་དེ་ནས་གདན་འདྲེན་ཞུས་ཀྱག། དེ་སྐབས་ལ་དེ་ནས་རྗེ་བླ་མ་ཙོང་ཁ་པ་དང་ཐུག་འཕྲད་བྱུང་ཀྱག་ད་དགེ་འདུན་གྲུབ་པ། དེ་ནས་རྗེ་བླ་མ་ཙོང་ཁ་པ་དང་ཐུག་འཕྲད་བྱུང་བ་བཞིན་རྗེ་བླ་མ་ཙོང་ཁ་པ་ཐུགས་ཤིན་ཏུ་མཉེས་པོ་བྱུང་ཀྱག་གསུངས་ཀྱག། རྒྱལ་བ་དགེ་འདུན་གྲུབ་པ་ཤིན་ཏུ་དབང་པོ་རྣོན་པོ་དང་ཅིག་ད་ཙེ་ཅིག་དྲག་པོ་ཡོད་ཀྱག་པ་དང་རྗེ་བླ་མ་ཙོང་ཁ་པ་འདུག་མ་མཉེས་པོ་བྱུང་ཟེར། དེ་ནས་ཁོང་ལ་ཆོས་གོས་ཅིག་ཐང་གོས་ཅིག་འདུག་ད་སྐྱེས་ཟེར་ན་རྔན་པ་ཟེར་ན་དེ་ཙོགས་ཤིག་ཟེར་ཀྱག། ཐང་གོས་ཟེར་ན་ད་དེ་ཆོས་གོས་ལ་ཟེར་ར་ནོག་སོང་ལེ། དག་ས་རྒྱལ་བ་རིན་པོ་ཆེ་འདུག་ན་མ་མི་འདུག་ཟེར་པས་འོ་དེ་ཙོགས་ཤིག་ཕུལ་ཀྱག་གསུངས་འདུག། དེ་ནས་དེ་ཙོགས་ལ་དེ་ནས་ད་རྒྱལ་བ་ཙང་ཐམས་ཅད་མཁྱེན་པ་རྒྱལ་བ་ཙོང་ཁ་པར་གཙོས་པའི་དེ་ནས་ཁོང་རྒྱལ་ཚབ་རིན་པོ་ཆེ་དང་དེ་གཙོས་པའི་བླ་མ་མང་པོ་ཅིག་བླ་མ་50་ཙམ་ཞིག་དེ་ནས་ཁོང་གིས་འདུག་བསྟེན་པར་མཛད་དེ། དེ་ནས་ཆོས་མང་པོ་གསན། སློབ་གཉེར་མང་པོ་མཛད། དེ་ནས་ད་ཕར་ཕྱིན་པོ་ཏི་ལྔ་ལ་སློབ་གཉེར་ཤིན་ཏུ་རྒྱས་པོ་མཛད་ཀྱག། རྒྱལ་བ། དེ་ནས་ཁོང་གིས་དེ་ནས་ད་ལོ་རྒྱུས་རྣམས་ནས་དེ་ནས་མཛད་པ་འཕྲིན་ལས་ནང་ནས་མཛད་པ་ཆེ་ཤོས་ཅིག་ཅི་ཡིན་ནོག་ཟེར་ན། དེ་ནས་ཁོང་གིས་གདན་ས་ཆེན་པོ་བཀྲ་ཤིས་ལྷུན་པོ་ཕྱག་བཏབ་ཅེས་པོ་དེ་ནས་མ་དེ་ནས་ད་རྗེ་དགེ་འདུན་གྲུབ་པའི་གི་ད་མཛད་འཕྲིན་ཆེ་ཤོས་ཅིག་ཡིན་ནོག་སོང་བ་ལེ། ད་དེ་མཛད་འཕྲིན་ཆེ་ཤོས་པོ་དེ་ནས་ཁོང་གི་དགུང་ལོ་57་ཙམ་ལ་དེ་ནས་རྗེ་བཙུན་ཤེས་རབ་སེང་གེ་ཟེར་རེ་ད་ཁོང་གི་དགེ་བའི་བཤེས་གཉེན་ཅིག་ཡིན་ནོག་སོང་བ་ལེ། དག་ས་ང་ཏང་དེ་ནས་ཉེ་ཞ་དེ་ནས་ཨི་ཁོ་ལ་དེ་ནས་ལྷོ་ཕྱོགས་ལ་དེ་ནས་ཟུག་མཆོད་མཇལ་དེ་ཟུག་ལ་སྐྱོད་དེ་ཡོད་ན་དེ་ནས་དག་ས་འདི་ཡོད་ཀྱག་ཅི་ལོ། རྒྱུད་སྨད་གྲྭ་ཚང་ཟེར་རེ་དག་ས་ཅིག་གྲྭ་ཚང་ཅིག་ཡོད་ཀྱག། དེ་ནས་དེ་བོ་ལ་ཉེ་ཞ་སྐྱོད་དེ་ཡོད་ན་ད་རྒྱུད་སྨད་གྲྭ་ཚང་གི་ཕྱག་བཏབ་པ་པོ་ཡིན་ནོག་སོང་ལེ། རྗེ་བཙུན་ཤེས་རབ་སེང་གེ་ཟེར་རེ། དེ་ནས་ཁོང་དེ་ནས་དེ་སྐབས་ལ་དེ་ནས་དགོངས་པ་རྫོགས་ཏེ་དེ་ནས་ད་ང་ཏང་མི་དང་གྲོངས་སེ་ད་ང་ཏང་ཅིག་འདི་ན་ང་ཏང་ཡང་སྐུ་བཞེངས་ཅེས་སི་ཅི་གཏོང་ཅིག་ཡོང་མི་འདུག་ད་ཅིག། འོ་དེ་ཙོགས་ཤིག་ཞུས་སེ་ད་རྒྱལ་བ་རྗེ་བླ་མ་ཙོང་ཁ་ཅི་ལོ། རྗེ་བཙུན་ཤེས་རབ་སེང་གེ་ཟེར་ཁོང་གྲོངས་སེ་དེ་ནས་སྟོན་པ་ཐུབ་པའི་དེ་ནས་སྐུ་བཞེངས་ཅེས་ཤིག་འདུག་བབས་པ་ཡིན་ཀྱག་སོང་། ད་སྟོན་པ་ཐུབ་པའི་ད་སྐུ་ཞིག་བཞེངས་སེ་སྐུ་བཞེངས་པའི་སྐུའི་རྟེན་ཅིག་ད་དགོས་ཏེ་ཧ་ལ་སྐུ་བཞེངས་སའི་རྟེན་ཅིག་དགོས་ཏེ་དེ་ནས་རྟེན་པོ་ད་དེ་རྟེན་ཕི་ཡ་དེ་ནས་ད་དགོན་པ་གདན་ས་བཀྲ་ཤིས་ལྷུན་པོ་དུ་ཕྱག་བཏབ་པར་མཛད་ཀྱག། ཕྱག་བཏབ་པར་མཛད་ཅེས་པོ་ད་དེ་ན་སྐུ་དང་ད་སྟོན་པ་ཐུབ་པའི་དབང་པོའི་གི་སྐུའི་རྟེན་གཅིག་པོའི་ཕི་ཡ་ཡིན་ནོག་ཟེར་ན་དེ་ཙམ་མེན་ནོག་སོང་ནས། དེ་སང་སྔན་ལ་དེ་ནས་རྗེ་བླ་མ་ཙོང་ཁ་པས་དེ་ནས་ཁོང་རྒྱལ་བ་ཐམས་ཅད་མཁྱེན་པ་ལ་ད་ཅིག་དགོན་པ་དེ་ཙོགས་ཕྱག་ད་དགོན་པ་ཞིག་བརྩིགས་ཟེར་རེ་དེ་ཙོགས་སྔན་ལ་ཁོང་གི་བཀའ་ཞིག་ཡོད་དེ་ནོག། དེ་གཙོས་པའི་དེ་ནས་བླ་མ་མང་པོ་ཞིག་གིས་ཁོང་ལ་དེ་ཙོགས་བཀའ་ཡོད་དེ་ནོག། དམིགས་བསལ་གྱི་ཇོ་དཔལ་ལྡན་ལྷ་མོ་དམག་ཟོར་རྒྱལ་མོ་དེ་ནས་ཁོང་གི་ལུང་བསྟན་ཆེན་པོ་ཅིག་ཡོད་དེ་ནོག། དེ་ཡོད་པ་དེ་ལུང་བསྟན་པོ་ག་ཟུག་ཞིག་ཡིན་ནོག་ཟེར་ན་དེ་ནས་དགེ་འདུན་གྲུབ་པ་དེ་ནས་བོ་དོང་དུ་ཨ་ནི་མཆོད་པ་ལ་བཞུགས་འདུག་ཟེར་ན་ད་དེ་རྒྱ་ད་ཁོང་ཆོས་མཚམས་ཅིག་ལ་བཞུགས་ཙ་ན་ཟེར་ཏེ་ནོག་སོང་བ་ལེ། ད་ཆོས་མཚམས་དེ་ཙོགས་ཤིག་ཡིན་ཀྱག་བསམ་ན་ཕ་ལེ་ཆོས་མཚམས་ཤིག་ལ་བཞུགས་པའི་སྐབས་ལ་དེ་ནས་ཁོང་ལ་དཔལ་ལྡན་ལྷ་མོ་ཞིག་དཔལ་ལྡན་ལྷ་མོ་བྱོན། དཔལ་ལྡན་ལྷ་མོ་བྱོན་ནས་ཕྱག་མཛུབ་ཤར་ངོས་ལ་བཏོན་ཏེ་ད་ཁྱེད་ཀྱི་དགོན་པ་ མ་རྒྱན་ན་འདུག་ཟེར་རེ་ཏེ་ནེ་ཁོང་གིས་གསུངས་ཤག་སོང་ལེ། དཔལ་ལྡན་དམག་ཟོར་རྒྱལ་མོ་གིས། ཏེ་ནེ་ཤར་ཕྱོགས་ཤིག་ལ་མཛུ་གུ་སྟན་ཏེ་ཏེ་ནེ་ད་ཁྱེད་རང་གི་དགོན་པ་ཕར་ན་འདུག། ཏེ་ནེ་འདུག་ཟེར་བ་ན་ཏེ་ནེ་དགོན་པ་ལ་ཏེ་ནེ་གྲོགས་འཕྲིན་ལས་དང་ཏེ་ནེ་གདུལ་བྱ་ག་ཟུག་ཞིག་ཡོང་ཆ་འདུག། གལ་ཏེ་ང་དགོན་པ་བོ་ཕྱག་བཏབ་ན་ཏེ་ནེ་ཕྱག་གཉིས་ཀ་མཛུབ་མཛུབ་པ་སེ་ཏེ་ནེ་མ་ཏེ་ནེ་དྲག་པོ་ཡོང་ཆ་འདུག་གསུངས་ཀྱག། ཏེ་ནེ་ད་དགོན་པ་ལ་ཏེ་ནེ་དགོན་པ་ཞིག་བརྩིགས་ན་ཏེ་ནེ་དགོན་པ་ལ་མིང་ཅིག་དགོན་པའི་མཚན་ལ་ཅི་བཏགས་དགོས་ཤ་ཡིན་ཟེར་རེ་ཏེ་ནེ་ཁོང་ལ་དྲིས་པ་ན་མུ་ཁྱུད་ཅན་ཟེར་རེ་ཏེ་ནེ་འདུག་མཚན་གསོལ་བ་མཛད་ཀྱག་དཔལ་ལྡན་ལྷ་མོ་གིས། ཏེ་ནེ་མུ་ཁྱུད་ཅན་ཟེར་མཁན་པོ་ཅི་ཡིན་ནོག་ཟེར་རེ་ཏེ་ནེ་ཁོང་ལ་གསུངས་པ་ན་ཏེ་ནེ་མུ་ཁྱུད་ཅན་ཟེར་མཁན་པོ་ད་ཁྱེད་རང་སྟིང་ནེ་ཁྱེད་རང་ལ་མཁྱེན་ན་ནོག་ཟེར་རེ་འདུག། ད་དཔལ་ལྡན་ལྷ་མོ་གིས་འདུག་ཅི་ལ་ཅི་ཟེར་ནོག་ད། འདུག་ཙོགས་ད་ཅི་ད་མ་ཁ་ནེ་ཚིག་བོར་ཅེས་ཙང་། འདུག་ད་ལུང་བསྟན་ནོ་ལུང་བསྟན་ཏེ་ཙོགས་ཆེན་པོ་ཞིག་བྱུང་ཟེར་ནོག་སོང་ང་ལེ། ཏེ་ནེ་ད་སྟིང་ནེ་ཏེ་ནེ་གདན་ས་བཀྲ་ཤིས་ལྷུན་པོ་ཏེ་ནེ་ཕྱག་བཏབ་སེ་སྟིང་པོ་ན་ཏེ་ནེ་གུར་དཀར་པོ་ཅིག་གི་ནང་ལ་རྒྱལ་བ་ཐམས་ཅད་མཁྱེན་པ་འདུག་གཟིམས་སེ་བཞུགས་ཙ་ན་མནལ་ལམ་དུ་གཉིད་ལམ་མི་ནང་ཏེ་ནེ་ཆོས་སྒྲ་ཆེན་པོ་བཀྲ་ཤིས་ལྷུན་པོ་ཟེར་རེ་ཏེ་ནེ་སྒྲ་ཆེན་པོ་ཞིག་ནམ་མཁའ་ན་འདུག་གྲགས་པར་མཛད་ཀྱག། ཏེ་ནེ་ཏེ་བོ་ནམ་མཁའ་ན་གྲགས་པར་མཛད་པ་ན་འོ་ད་དེའོ་ཏན་ཏན་ད་མུ་ཁྱུད་ཅན་ནི་ད་ཅི་ཟེར་ནོག། འདི་ཡིན་ཀྱག་ཧ་ན་ཟེར་རེ་ད་ཁོང་གིས་འདུག་མཁྱེན་པར་མཛད་ཀྱག་ད། ད་འདུག་པ་ཟེར་མ་ད་ཏེ་ན་ཏེ་ནེ་ད་རྒྱལ་བ་ཐམས་ཅད་མཁྱེན་པའི་ཕྱག་བཏབ་པའི་ཏེ་ནེ་དགོན་པའི་མཚན་པོ་ལ་ཆོས་གྲྭ་ཆེན་པོ་བཀྲ་ཤིས་ལྷུན་པོ་དཔལ་གྱི་བདེ་ཆེན་ཕྱོགས་ཐམས་ཅད་ལ་རྣམ་པར་རྒྱལ་བའི་གླིང་ཟེར་རེ་འདུག་མཚན་གསོལ་བ་མཛད་ཀྱག། གསོལ་བ་མ་ཚད་ཏེ་ནེ་རྒྱལ་བ་ཐམས་ཅད་མཁྱེན་པས་ཏེ་ནེ་འདིའི་མཚན་པོ་ལྷ་མོ་ཞིག་གིས་འདུག་བཏགས་པ་ཡིན་ཟེར་རེ་འདུག་ད། དགེ་འདུན་པ་ཚོ་ལ་དང་ཏེ་ཙོགས་ལ་གྲགས་པར་མཛད་ཀྱག་ད་འདུག་པ་ཏེ་ཙོགས་ལ་ཞུས་ཀྱག། ཏེ་ཙོགས་པ་ཟེར་ཏེ་ནེ་ཁོང་གིས་ཏེ་ནེ་གདན་ས་ཆེན་པོ་བཀྲ་ཤིས་ལྷུན་པོ་ཟེར་རེ་ཅིག་ཕྱག་ཞིག་བཏབ། ཏེ་ནེ་ཏེ་ནང་ལོགས་ལ་སློབ་མ་མང་པོ་ཞིག་འཕེལ། ཏེ་ནེ་འདུག་པ་ཟེར་ཏེ་ནེ་མཛད་འཕྲིན་ཆེན་པོ་ཞིག་འདུག་ཁོང་གིས་སྐྱོང་བར་མཛད་ཀྱག་གསུངས་འདུག་སོང་ལེ། ཏེ་ནེ་ད་བཀྲ་ཤིས་ལྷུན་པོ་འདུག་ཕྱག་བཏབ་པར་མཛད་དེ་ཏེ་ནེ་དག་ས་ང་དང་རྒྱ་གར་ལྷོ་ཕྱོགས་ལ་ཡོད་པའི་ད་དགོན་པ་བཀྲ་ཤིས་ལྷུན་པོ་ད་སྤྱི་བཏང་གི་ད་བོད་ན་འདུག་ཡོང་མཁན་ཅིག་ཡིན་ནོག་སོང་ལེ། ཏེ་ནེ་སྤྱི་བཏང་གི་ཏེ་ནེ་མདང་རྒྱལ་བ་རིན་པོ་ཆེ་ཏེ་ནེ་ཉེ་ཆར་ད་མང་ཆེ་ཏེ་ནེ་གཟིགས་ཏེ་ཡོད་དོ་དང་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་བཀྲ་ཤིས་ལྷུན་པོ་ལ་གོ་མ་ཏེ་ནེ་མདང་ཞབས་ས་སྐོར་ཙ་ན་ཏེ་ནེ་ཁོང་གིས་ཞུ་བ་མི་གདའ། ཏེ་ནེ་ད་བཀྲ་ཤིས་ལྷུན་པོ་ཏེ་ནེ་དམིགས་བསལ་གྱི་ད་ང་དང་འབྲེལ་བ་ཆེན་པོ་ཡོད་ཏེ་ཙོགས་ད་ཏེ་ད་སྤེ་ར་ད་ཁོང་གིས་གསུང་བཀའ་སློབ་པོ་ཞུ་ཆ་ཟེར་ཙོགས་དོན་དག་པོ་འདུ་ཙོགས་ཞིག་ཐུགས་ཏེ་ནོག་སོང་ལེ། ཏེ་ནེ་ད་རྒྱལ་བ་ཐམས་ཅད་མཁྱེན་པ་ཏེ་ནེ་འདུག་པ་སེ་ཏེ་ནེ་ད་ཆོས་དང་ཏེ་ཙོགས་མང་ད་དགོན་པ་ཁོ་རང་ལ་བཞུགས་ཏེ་ཏེ་ནེ་ད་ཁྲིམས་བཅོ་ཆ་ཏེ་ན་ཙོགས་ལ་དགེ་འདུན་པ་མང་པོ་ལ་འདི་ཙོགས་ད་དགོན་པ་ལྟ་སྐྱོང་ཙོགས་ལ་དགོན་པ་རྩིག་པ་ཙམ་འགྲིག་མ་ནོག། དགོན་པ་ལ་ཁྲིམས་བཅོ་དགོས་ས་ནོག། ཏེ་ནེ་དགེ་འདུན་པ་ཡོང་ན་ཏེ་ན་ཆོས་བཏང་དགོས་ཤ་མང་པོ་མཛད་དགོས་ས་ནོག་པ། ཏེ་ཙོགས་མང་པོ་མཛད། ཏེ་ནེ་ཏེ་ད་རྒྱལ་བ་ཐམས་ཅད་མཁྱེན་པ་དགོངས་པ་རྫོགས་སེ་ཏེ་ནེ་འདུག་མང་པོ་སོང་སེ་ཏེ་ནེ་རྒྱལ་ཚབ་རིན་པོ་ཆེ་དང་མཁས་གྲུབ་རིན་པོ་ཆེ་དགའ་ལྡན་ཁྲི་ལ་བཞུགས་སེ་ཏེ་ནེ་སྟིང་ནེ་ད་རྒྱལ་བ་ཐམས་ཅད་མཁྱེན་པས་ཏེ་ནེ་ད་དགའ་ལྡན་ཁྲི་ལ་བཞུགས་ཆ་སེ་དུས་ལ་བབ་པ་ན་ཏེ་ནེ་ད་སློབ་མ་དང་ཁོང་རྣམ་པས་ད་དགའ་ལྡན་ཁྲི་ལ་བཞུགས་པ་ད་དུ་བཞུགས་པ་བཞུགས་ཟེར་རེ་ད་གསོལ་བ་བཏབ་པ་བཞིན་རྒྱལ་བ་ཐམས་ཅད་མཁྱེན་པས་ཏེ་ནེ་ང་ད་དགའ་ལྡན་ཁྲི་ལ་འདུག་ག་མེད་སོང་བ་ལེ། ཏེ་ནེ་ང་དགའ་ལྡན་ཁྲི་ད་དགའ་ལྡན་གྱི་དགའ་ལྡན་པའི་ད་ཅིག་དགེ་ལུགས་པའི་ད་ཅིག་བསྟན་པ་འདྲ་ཞིག་ང་བཀྲ་ཤིས་ལྷུན་པོ་ལ་འདུག་པ་སྐྱང་ང་མཛད་དེ་ཡིན་ཟེར་རེ་ཏེ་ནེ་འདུག་པ་སེ་ཏེ་ནེ་མ་ད་རྒྱལ་བ་ཐམས་ཅད་མཁྱེན་པ་འདུག་དགའ་ལྡན་ཁྲི་ལ་མ་སྐྱོད་པ་འདུག་པ་མ་སྐྱོད་ད་ཡིན་ཀྱང་སོང་ནེ། ཏེ་ཙོགས་ལ་ཏེ་ནེ་རྒྱལ་བ་ཐམས་ཅད་མཁྱེན་པས་ད་ཅིག་ད་ལོ་རྒྱུས་རྣམ་ཐར་ཟེར་ན་ད་ཏེ་ཙོགས་ཤིག་ཡིན་ནོག་ཧ་ལ་ལེ། ཏེ་ནེ་འདུག་པ་སོང་སེ་ཏེ་ནེ་དགུང་ལོ་ཏེ་ནེ་84ལ་ཏེ་ནེ་ཕྱི་ལོ་1474ལ་ཏེ་ནེ་ད་74བོད་ཟླ་12པའི་ཚེས་པ་8ལ་ཏེ་ནེ་ད་ཅིག་ཐུགས་སྐྱོ་མའི་གནས་ཚུལ་ཡིན་ངོ་ནེ་ཏེ་ནེ་སྐུ་མྱ་ངན་ལས་འདུག་བསྡད་པ་མཛད་ཀྱག། ཏེ་ཀ་ནེ་འདུག་པ་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་སྐུ་ཕྲེང་རིམ་བྱོན་འདུག་པ་ཏེ་ནེ་ད་དུས་ཀ་ན་འདུག་བྱུང་བ་སོང་ཟེར་ནོག་སོང་ལེ། ད་དེ་ན་ཡིན་ནོག། དེ་ནས་ད་ཡང་མང་པོ་ཞིག་དེ་ནས་སྤྱིར་བཏང་གི་དེ་ནས་ལོ་རྒྱུས་རྣམ་གྲངས་མང་པོ་ཞུ་ཅིག་དེ་ནས་ཞུ་ཆ་ཡོད་ཀྱག། ཐོག་མཐའ་བར་གསུམ་ལ་མཛད་འཕྲིན་རྒྱས་པོ་མང་པོ་ཞིག་ཡོད་ཀྱག། དེ་ནང་ད་མང་པོ་ཅིག་ཞུ་འདུག་ན་ཡང་བརྙན་ཐུང་རིང་པོ་ཆེན། དེ་ནས་མང་པོ་ཞིག་ཞུ་ན་ཡང་ང་ཏང་ནང་ཁུལ་ལ་འཛུགས་ཆ་མེད་མ་ཧ་ལ་ལེ། ད་དེ་ན་ཡིན། དེ་ནས་ཚང་མས་དེ་ནས་ད་ཅིག་ཐུགས་སྨོན་གསོལ་བའི་རེ་བ་ཡོད་ཟེར་བྱ་མེད་ན། ད་ཚང་མས་དེ་ན་ད་ཅིག་ད་ཁ་ཅིག་ལ་ད་སྔར་ལ་མཁྱེན་ཡོད་འགྲོ། དེ་ནས་ཡང་མ་མཁྱེན་པ་ཁ་ཅིག་ལ་ཡང་ཅིག་ཡང་སློབ་སྦྱོང་ཅིག་དང་དེ་ནས་ཅིག་རང་གི་བླ་མ་ཞིག་གི་ལོ་རྒྱུས་རྣམ་ཐར་ཅིག་ཤེས་ཟེར། ད་ཅིག་རང་རང་ད་ཅིག་ཨོ་རྒྱལ་བ་དགེ་འདུན་གྲུབ་ཟེར་ན་ཨོ་ཁོང་ཨི་ཙོགས་ཤིག་བྱུང་ཀྱག་ཨི་ཙོགས་ཤིག་བྱུང་ཀྱག་ཟེར་རེ་ང་ཏང་སེམས་ལ་དྲན་ན་ཙེ་ཅིག་ཡང་འདི་ནོག་པ་ཧ་ལ་ལེ། རང་རང་ཕན་ཐོགས་དང་རང་རང་གསོལ་བ་སྨོན་ལམ་བཏབ་ནང་དེ་ནས་ཅིག་ཕན་ཐོགས་ཆེ་ཡ་དང་རང་རང་འདི་ཡོད་དེ་ནོག་པ་ཅི་ཡིན་ནམ། དེ་ནས་ད་དེ་ན་ཡིན། དེ་ནས་ཚང་མ་ལ་དེ་ནས་ཇུ། དེ་ནས་ཡང་རྟིང་མ་ཡང་བརྙན་ཐུང་དེ་ནས་སོ་མ་ཞིག་མཉམ་པོ་མཇལ་ཡིན། མ་མཇལ་ཚུག་པ་ཚང་མ་དེ་ནས་ཐུགས་སྐྱིད་པོ་དང་བདེ་མོ་ཅོས་ཏེ་བཞུགས་པ་མཛད། ཡ་ཇུ་ལེ།